ܐܝܠܝܢ ܥܓܡܝܐ، ܡܠܦܢܝܬܐ ܕܣܕܪܐ ܬܠܝܬܝܐ، ܠܫܢܐ ܣܘܪܝܝܐ. ܩܡ ܩܪܚ ܠܗ، ܕܪܫܐ ܕܐܪܒܥܐ ܝܠܗ. ܩܡ ܩܪܚ ܠܗ ܕܪܫܢ، ܠܐ ܡܨܠܢ ܩܡ ܟܡܠܚ ܠܗ، ܗܕܝܐ ܒܬ ܡܟܡܠܚ ܠܗ، ܐܡܪܝ ܩܐܠܘܟܘܢ ܢܝܚܐ ܢܝܚܐ ܒܩܪܝܢ ܐܠܘܟܘܢ، ܩܪܝܬܘܢ، ܡܨܝܬܘܢ ܩܪܝܬܘܢ ܒܬܪ ܒܬܪܝ. ܡܬܘ ܨܦܘܬܘܟ ܒܪܝܫܐ. ܡܦܠܓܢܐ ܟܐܢܐ، ܒܙܘܢ ܕܚܒܪ ܐܪܝܐ ܘܕܐܒܐ ܘܬܥܠܐ ܘܢܦܩ ܐܚܕ ܠܨܝܕܐ. ܠܦܝ، ܐܡܪܢܝ ܩܠܐ ܕܐܠܦ، ܬܣܬܐ ܠܡܕ ܕܐܡܪܢܐ ܠܦܝ، ܛܗܪܐ. ܨܕ، ܘܘ ܠܐ ܩܪܚ ܠܗ، ܘܘ ܕܣܓܝܐܢܐ ܝܠܗ، ܕܝܠܗ ܒܣ ܕܐܢܐ ܬܠܬܐ ܡܨܘܘܬܐ، ܠܐ ܩܪܚ ܠܗ ܘܘ. ܐܝܠܐ ܘܥܙܐ ܐܪܢܘܐ ܘܡܪ ܐܪܝܐ. ܘܡܪ، ܩܠܐ ܕܐܠܦ ܬܙܠ ܠܘܘ، ܒܬ ܐܡܪܚ ܢܝ ܘܡܪ ܐܪܝܐ ܠܕܐܒܐ. ܩܘܡ ܦܠܓ ܠܨܝܕܐ ܒܝܢܬܢ. ܦܢܝ ܕܐܒܐ ܥܙܐ ܠܝ. ܘܝܠܐ ܠܟ، ܘܝܠܐ، ܐܡܪܢܝ ܩܠܐ ܕܐܠܦ ܬܙܠ ܘܘ، ܘܐܪܢܘܐ ܠܬܥܠܐ، ܘܐܪܢܘܐ ܠܬܥܠܐ، ܩܠܐ ܕܐܠܦ ܝܠܗ ܚܫܐ، ܚܕ ܓܗܐ ܐܚܪܬܐ ܠܘܘ، ܗܘܚ ܩܪܝ ܠܗ ܘܐܪܢܘܐ. ܘܪܓܙ ܐܪܝܐ ܘܨܦܚ ܥܠ ܕܐܒܐ ܩܛܠܗ. ܘܡܪ ܠܬܥܠܐ. ܐܡܪܢܝ ܒܬ ܐܡܪܚ ܘܡܪ. ܩܪܘ ܐܢܬ، ܩܪܘ ܐܢܬ، ܐܝܬܠܢܝ ܢܘܢ ܛܠܝܩܬܐ، ܠܐ ܩܪܚ ܠܗ. ܦܠܓ، ܦܢܝ ܬܥܠܐ. ܥܙܐ ܬܗܘܐ ܠܫܪܘܬܟ، ܘܐܪܢܘܐ ܠܦܢܝܬܟ، ܘܐܝܠܐ ܠܚܫܡܝܬܟ. ܘܚܚ ܐܪܝܐ ܘܡܪ ܠܗ، ܕܐܡܪܚ ܢܝ ܘܡܪ ܠܗ. ܐܝܡܟܐ ܝܠܦܬ ܦܘܠܚܢܐ ܗܢܐ ܟܐܢܐ. ܐܝܬܠܢ علامة ܫܘܐܠܐ، علامة استفهام، ܗܘܠ ܥܒܕ ܠܗ ܫܘܐܠܐ. ܐܝܡܟܐ ܝܠܦܬ ܦܘܠܚܢܐ ܗܢܐ ܟܐܢܐ. ܦܢܝ ܬܥܠܐ ܡܢ ܕܐܒܐ ܕܪܡܐ ܩܕܡܝܟ ܡܪ ܡܠܟܐ. ܗܕܝܐ ܬܕܝܢܐ ܡܢܗܪܢܐ ܩܐܠܘܟܘܢ. ܐܝܬܠܢܝ ܡܦܠܓܢܐ ܟܐܢܐ، ܝܥܢܝ ܐܘ ܕܡܦܠ ܒܕܘܙܘܬܐ ܒܚܩܢܘܬܐ، ܝܥܢܝ موزع العادل. ܚܕ ܕܡܦܠ ܕܗܘ ܚܕ ܡܢܕܝ، ܕܡܦܠܐ ܠܗ ܬܐ ܟܠܝܗܝ ܡܟ ܐܘܚܕܬܐ. ܕܝ ܗܕܝܐ ܬܐܬܝܐ ܝܡܘܟ، ܐܝܬ ܚܕ ܡܢܕܝ، ܐܝܬ ܡܢܗ ܕܝܗ ܚܕܟܡܐ ܫܟܠܝܬܐ. ܒܝܗܒܐ ܠܗ ܛܐ ܒܢܘܢ̈ܐ ܕܝܗ، ܬܠܬܐ ܐܚܘܢܘ̈ܬܐ، ܬܘ ܕܐܟܝ ܒܝܗܒܐ ܠܗ، ܒܝܗܒܐ ܠܗ ܡܟ ܐܘܚܕܬܐ، ܬܠܬܢܝ ܡܟ ܐܘܚܕܬܐ، ܩܕ ܠܐ ܣܩܕܬ ܝܢܐ ܐܬܝ ܐܡܪܬ ܛܐ ܐܚܘܢܝ ܗܘܠܟ ܒܘܫ ܪܒܐ، ܛܠܝ ܒܘܫ ܚܕܟܐ. ܬܠܬܢܝ ܓܪܓ ܝܡܐ ܝܗܒܐ ܡܟ ܐܘܚܕܬܐ. ܗܘ ܒܬ ܐܡܪܝ ܠܗ الموزع العادل. ܐܘܐ ܟܐ ܐܡܪܚ ܠܗ ܐܘ ܕموزع ܒܕܘܙܘܬܐ، ܒܚܩܢܘܬܐ، ܠܡܦܠܓܢܐ ܟܐܢܐ. ܒܙܘܢ ܕܚܒܪ ܐܪܝܐ ܘܕܐܒܐ ܘܬܥܠܐ، ܘܢܦܩ ܐܚܕ ܠܨܝܕܐ. ܐܡܪܐ ܝܠܗ ܚܕ ܥܕܢܐ ܡܢ ܥܕܢܬܐ ܦܝܫܠܗܝ ܚܘܪ̈ܢܐ ܐܪܝܐ ܘܕܐܒܐ ܘܬܥܠܐ. ܘܦܠܛܠܗܝ ܡܘܚܕܕܐ ܠܨܝܕܐ، ܘܢܦܩ، ܝܥܢܝ ܦܠܛܠܗܝ ܡܘܚܕܕܐ ܠܨܝܕܐ. ܠܦܝ ܛܗܪܐ، ܩܘܪܒܐ ܕܦܠܓܐ ܕܝܘܡܐ. ܠܦܝ ܛܗܪܐ، ܝܥܢܝ ܩܘܪܒܐ ܕܦܠܓܐ ܕܝܘܡܐ. ܨܕ ܐܝܠܐ ܘܥܙܐ ܘܐܪܢܘܐ. ܡܘ ܨܕܠܗܝ؟ ܨܕܠܗܝ غزالة ܘܥܙܐ ܘܐܪܢܘܐ. ܡܢܝ ܦܠܛܠܗ ܠܨܝܕܐ، ܦܠܛ ܠܗܝ ܐܪܝܐ ܘܕܐܒܐ ܘܐܬܐ ܠܗ. ܡܘܕܝ ܨܝܕ ܠܗܝ ܐܪܝܐ ܘܕܐܒܐ ܘܐܬܐ ܠܗ؟ ܨܝܕ ܠܗܝ ܐܝܠܐ، ܝܥܢܝ ܛܘܝܐ، ܚܙܠܐ، ܘܥܙܐ ܘܐܪܢܘܒܐ. ܘܐܡܪ ܐܪܝܐ ܠܕܐܒܐ، ܐܝܡܢ ܕܩܡ ܨܝܕܝ ܠܗܝ ܐܢܐ، ܐܬܐ ܠܗ ܐܪܝܐ ܐܡܪ ܩܐ ܕܐܒܐ: ܩܘܡ ܦܠܚ ܠܨܝܕܐ ܒܝܢܬܢ، ܩܘ ܘܡܦܠܝ ܠܐܘܐ ܨܝܕܐ ܒܝܢܬܢܝ. ܐܢܝ ܬܠܬܐ ܝܗܘܘ، ܘܬܠܬܐ ܨܝܕ̈ܐ ܩܡ ܨܝܕܝ ܗܘܘ ܠܗܝ، ܐܡܪܐ ܝܠܗ ܡܦܠܝ ܠܗ ܒܝܢܬܢ. ܡܓܘܘܒ ܠܗ ܕܐܒܐ، ܦܢܝ ܕܐܒܐ، ܡܓܘܘܒ ܠܗ ܕܐܒܐ: ܥܙܐ ܠܝ، ܐܡܪܐ ܝܠܗ ܥܙܐ ܛܠܐ ܠܝ، ܘܐܝܠܐ ܠܟ، ܘܚܙܠܐ ܩܐܠܘܟ، ܘܐܪܢܘܒܐ ܠܬܥܠܐ، ܘܐܪܢܘܒܐ ܦܝܫܐ ܩܐ ܬܥܠܐ. ܘܪܓܙ ܐܪܝܐ ܘܨܦܚ ܥܠ ܕܐܒܐ ܘܩܛܠܗ. ܘܟܪܒ ܠܗ ܐܪܝܐ ܘܨܦܚ، ܝܥܢܝ ܘܗܓܡ ܠܗ ܠܕܐܒܐ ܘܩܡ ܩܛܠ ܠܗ. ܘܐܡܪ ܠܬܥܠܐ، ܘܐܡܝܪܗ ܩܐ ܬܥܠܐ: ܩܪܘ ܐܢܬ ܦܠܚ، ܩܪܘ ܐܢܬܝ ܘܡܦܠܝ. ܦܢܝ ܬܥܠܐ، ܡܓܘܒܐ ܠܗ ܬܥܠܐ: ܥܙܐ ܬܗܘܐ ܠܫܪܘܬܟ، ܥܙܐ ܫܒܘܩ ܗܘܝܐ ܩܐ ܚܕܝܘܟ، ܘܐܪܢܘܒܐ ܠܦܢܝܬܟ، ܘܐܪܢܘܒܐ ܩܐ ܥܕܢܐ ܕܐܣܪܬܐ ܕܝܘܟ، ܐܝܟ ܕܐܡܪܚ ܠܗ ܩܐ ܥܣܪܘܢܝܐ ܕܝܘܟ، ܘܐܝܠܐ ܠܚܫܡܝܬܟ، ܘܐܝܠܐ ܩܐ ܚܕ ܪܡܫܐ ܕܝܘܟ. ܘܚܚ ܐܪܝܐ ܘܐܡܪ ܠܗ، ܘܓܚܟ ܠܗ ܐܪܝܐ ܘܐܡܝܪܗ ܛܠܕܝܗ: ܐܝ ܡܟܐ ܝܠܦܬ ܦܘܠܚܢܐ ܗܢܐ ܟܐܢܐ؟ ܡܢ ܐܝܟܐ ܝܘܬ ܝܠܝܦܐ ܠܗ ܐܝܐ ܡܦܠܝܬܐ، ܗܕܟܐ ܕܚܩܘܬܐ، ܗܕܟܐ ܕܘܙ ܘܕܚܩܘܬܐ؟ ܦܢܝ ܬܥܠܐ، ܡܓܘܒܐ ܠܗ ܬܥܠܐ: ܡܢ ܕܐܒܐ ܕܪܡܐ ܩܕܡܝܟ ܡܪ ܡܠܟܐ. ܐܡܪܐ ܝܠܗ ܬܥܠܐ ܛܠܕܝܗ: ܡܢ ܕܐܒܐ ܕܝܗܘܐ ܛܪܝܚܐ ܩܡܘܟ ܡܝܘܩܪܐ ܡܠܟܐ. ܡܢ ܕܐܒܐ ܕܝܗܘܐ ܛܪܝܚܐ ܩܐܠܘܟ ܡܝܘܩܪܐ ܡܠܟܐ. ܠܐ ܒܪܝܐ ܗܘܚܢܝ ܡܐܟ ܐܪܝܐ، ܠܐ ܒܪܝܐ ܛܠܡܚܢܝ، ܠܐ ܒܪܝܐ ܟܠ ܡܢܕܝ ܗܘܐ ܛܠܢ، ܓܪܓ ܐܢ ܗܘܚ ܓܘ ܣܕܪܐ، ܡܢ ܛܠܝ ܘܛܐ ܚܒܪ̈ܢܝ، ܡܢ ܚܒܪ̈ܢܝ ܚܕ ܡܢܕܝ ܗܘܐ ܛܠܝ ܘܛܐ ܚܒܪ̈ܢܝ ܓܪܓ ܡܘܙܥܢܗ، ܓܪܓ ܓܘ ܒܝܬܐ ܐܢܐ ܘܐܚܘܢܘ̈ܬܝ ܫܩܠܚܢܝ نفس ܕܡܢܕܝ، ܠܐ ܗܘܝܐ ܫܩܠܢ ܐܢܐ ܒܘܫ ܪܒܐ ܡܢ ܐܚܘܢܝ، ܣܒܒ ܬܪܘܬܢ ܡܐܟ ܐܘܚܕܕܐ ܝܘܚ، ܝܢ ܐܢܐ ܫܩܠܢ ܒܘܫ ܡܢ ܚܬܝ، ܐܢܐ ܘܚܬܝ نفس ܕܡܢܕܝ ܝܘܚܢܝ، ܓܪܓ ܟܠܢ ܡܐܟ ܐܘܚܕܕܐ ܫܩܠܚܢܝ، ܠܐ ܗܘܝܐ ܗܘܚܢܝ ܡܐܟ ܐܪܝܐ ܕܝܗܘܐ ܩܡ ܦܠܐ ܠܗ ܡܢܕܝ، ܛܐ ܟܠܝܗܝ ܡܐܟ ܐܘܚܕܕܐ ܠܐ ܩܒܠ ܠܗ، ܩܡ ܩܛܠ ܠܗ. ܐܝܡܢ ܕܐܬܐ ܠܗ ܡܙܕܘܬܐ ܕܝܗ، ܐܡܝܪܗ ܛܠܕܝܗ: ܡܠܗܘܝ ܛܐ ܟܘܬܪܐ ܕܝܘܟ، ܝܢ ܥܕܢܐ ܕܐܣܪܬܐ ܕܐܡܪܚ ܠܗ ܥܣܪܘܢܝܐ ܕܝܘܟ، ܘܛܐ ܚܕ ܪܡܫܐ ܕܝܘܟ. ܐܝܡܢ ܕܗܕܟܐ ܐܡܝܪܗ ܬܥܠܐ، ܚܕܐ ܠܗ ܐܪܝܐ ܘܩܒܠ ܠܗ، ܐܡܝܪܗ ܡܢ ܕܐܝܟܐ ܝܘܬ ܝܠܝܦܐ ܠܗ ܐܘ ܦܘܠܚܢܐ ܗܕܟܐ ܕܘܙ ܘܚܩܘܬܐ؟ ܒܣ ܐܘ ܦܘܠܚܢܐ ܠܐ ܝܗܘܐ ܕܘܙ ܘܠܐ ܝܗܘܐ ܕܚܩܘܬܐ، ܓܪܓ ܟܐ ܒܥܝܢܐ ܠܐ ܗܘܚ ܗܕܟܐ ܒܣܛܐ ܓܢܢ، ܓܪܓ ܟܠ ܡܢܕܝ ܗܘܚ ܐܚܢܝ ܘܐܚܘܢܘ̈ܬܢ، ܐܚܢܝ ܘܚܒܪ̈ܘܬܢ، ܗܘܚܢܝ ܡܫܘܪܟܐ ܠܗ ܡܘܚܕܕܐ. ܩܡ ܩܪܚ ܠܗ ܕܪܣܐ ܘܩܡ ܡܢܗܪܚ ܠܗ، ܘܓܪܓ ܟܠܢܝ ܗܘܚܢܝ ܡܘܙܥܚܢܝ ܡܢܕܝ ܒܚܩܘܬܐ ܘܒܕܘܙܘܬܐ. ܕܝܐ ܒܐܬܚܢܝ ܠܕܘܪܫܐ ܕܡܦܠܓܢܐ ܟܐܢܐ. ܕܘܪܫܐ ܕܡܦܠܓܢܐ ܟܐܢܐ. ܐܡܪܐ ܝܠܗ ܡܢܐ، ܐܠܦ، ܡܢܐ ܨܐܕ ܐܪܝܐ ܘܕܐܒܐ ܘܬܥܠܐ، ܐܝܡܢ ܕܦܠܛ ܗܘܐ ܠܗ ܠܨܝܕܐ، ܐܪܝܐ ܘܕܐܒܐ ܘܬܥܠܐ ܡܘܕܝ ܨܝܕ ܗܘܐ ܠܗܝ؟ ܐܝܡܢ ܕܦܠܛ ܗܘܐ ܠܗܝ. ܕܚܙܚ ܡܘܕܝ ܗܘܐ ܨܝܕܐ. ܐܡܪܐ ܝܠܗ ܡܢܐ ܨܐܕ ܐܪܝܐ ܘܕܐܒܐ ܘܬܥܠܐ، ܡܘ ܒܟܬܒܚ؟ ܨܐܕ. ܨܐܕ ܐܪܝܐ ܘܐܝܠܐ ܘܥܙܐ ܘܐܪܢܘܒܐ. ܡܘ ܨܝܕ ܠܗܝ؟ ܨܝܕ ܠܗܝ ܐܝܠܐ ܘܥܙܐ ܘܥܙܐ ܘܐܪܢܘܒܐ. ܐܟܐ ܠܐ ܝܠܗ ܡܒܝܘܢܐ ܡܩܕܡ ܫܡܐ ܕܕܘܪܫܐ. ܨܝܕ ܠܗܝ ܐܪܝܐ ܘܥܙܐ ܘܐܪܢܘܒܐ. ܕܕܚܢܝ ܠܒܝܬ، ܐܡܪܐ ܝܠܗ ܡܢܐ 100 ܐܪܝܐ ܠܕܐܒܐ؟ ܡܘܕܝ ܐܡܝܪܗ ܐܪܝܐ ܩܐ ܕܐܒܐ؟ 100 ܠܐ. ܕܚܙܚ ܡܘ ܩܡ ܐܡܪܗ؟ 100 ܠܐ. 100 ܠܐ. ܩܘܡ ܦܠܚ ܨܝܕܐ ܒܝܢܬܢ. ܡܐ ܐܡܪ ܗܘܐ ܠܗ ܛܠ ܕܝܗ؟ ܐܝܐ ܡܓܘ ܕܘܪܫܐ ܝܘܢ ܦܠܘܛܠܗ ܡܨܬ، ܡܓܕܪܫܐ ܝܘܢ ܦܠܘܛܠܗ ܡܨܬ ܡܦܠܛܬ ܠܘܟ ܡܓܪܫܐ ܕܐܟܝ ܕܝܥܒܕܚ ܠܗ ܓܘ ܣܕܪܐ. ܐܡܪܐ ܝܠܗ ܡܢܐ 100 ܐܪܝܐ ܠܕܐܒܐ؟ ܡܘܕܝ ܐܡܝܪܗ ܐܪܝܐ ܩܐ ܕܐܒܐ؟ 100 ܠܐ. ܩܘܡ ܦܠܚ ܨܝܕܐ ܒܝܢܬܢ. ܐܡܝܪܗ ܩܘܡ ܦܠܝ ܠܗ ܨܝܕܐ ܒܝܢܬܢ. ܩܘܡ ܦܠܚ، ܦܚܠܬܐ. ܡܐ ܐܡܝܪܗ؟ ܐܡܝܪܗ ܩܘܡ ܦܠܚ ܨܝܕܐ، ܨܝܕܐ ܒܝܢܬܢ. ܡܘ ܐܡܝܪܗ؟ ܐܡܝܪܗ ܩܘܡ ܦܠܝ ܠܗ ܨܝܕܐ ܒܝܢܬܢ. ܘܡܢܐ ܓܕܫ ܠܗ؟ ܡܐ؟ ܨܦܚ ܥܠܘܗ ܐܪܝܐ ܘܩܛܠܗ. ܗܓܡ ܠܗ ܐܠܗ ܕܝܗ ܘܩܡ ܩܛܠ ܠܗ. ܨܦܚ، ܨܦܚ ܥܠܘܗ، ܨܦܚ ܥܠܘܗ ܐܪܝܐ، ܐܪܝܐ ܘܩܛܠܗ. ܨܦܚ ܥܠܘܗ ܐܪܝܐ ܘܩܛܠܗ. ܕܕܚܢܝ ܠܕܠܬ. ܐܝܟܐ ܢܦܠܚ ܬܥܠܐ؟ 100 ܬܥܠܐ. ܕܐܟܝ ܡܦܘܠܐ ܝܠܗ ܬܥܠܐ؟ 100 ܬܥܠܐ. 100 ܬܥܠܐ. 100 ܬܥܠܐ. ܕܚܙܚ ܡܘ ܐܡܝܪܗ ܛܠ ܕܝ ܬܥܠܐ. ܥܙܐ ܬܗܘܐ ܠܫܪܘܬܟ. ܥܙܐ ܬܗܘܐ، ܬܗܘܐ ܠܫܪܘܬܟ. ܘܪܢܘܒܐ ܠܦܢܝܬܟ. ܘܪܢܘܒܐ ܠܦܢܝܬܟ. ܠܦܢܝܬܟ. ܐܝܠܐ ܠܚܫܡܝܬܟ. ܐܝܠܐ ܠܚܫܡܝܬܟ. ܘܝܠܐ ܠܚܫܡܝܬܟ. ܩܡ ܡܫܪܚ ܠܗ ܕܘܪܫܐ ܕܡܦܠܓܢܐ ܟܐܢܐ. ܗܕܝܐ ܒܐܬܚܢܝ ܠܕܪܫܐ ܚܕܬܐ. ܕܝܐ ܡܫܝܦܢܝ ܐܢܐ ܩܡ ܟܬܒܝܬܘܢ ܠܗܝ، ܐܚܬܘܢ ܟܬܒܝܬܘܢ ܠܗܝ، ܡܫܝܦܢܝ. ܩܡ ܡܫܝܦܚ ܠܗ ܕܘܪܫܐ ܕܡܦܠܓܢܐ ܟܐܢܐ، ܣܒܒ ܕܐܬܚܢܝ ܠܩܪܝܢܐ ܕܕܪܫܐ ܕ20، ܕܪܫܐ ܕ20، ܫܘܩܐ ܕܡܕܝܢܬܐ. ܡܘܕܝ ܝܠܗ ܕܪܫܐ ܕ20؟ ܫܘܩܐ ܕܡܕܝܢܬܐ. ܫܘܩܐ ܕܡܕܝܢܬܐ. ܫܘܩܐ ܕܡܕܝܢܬܐ. ܐܝܬܠܢܝ ܢܘܢ ܛܠܝܩܬܐ، ܕܐܟܝ ܕܐܡܝܪܢܝ ܐܬܘܬܐ ܛܠܝܩܬܐ، ܕܐܟܝ ܕܝܘܚ ܐܡܝܪܐ، ܠܐ ܩܪܚ ܠܗ. ܐܬܘܬܐ ܛܠܝܩܬܐ ܠܐ ܩܪܚ ܠܗ. ܗܕܝܐ ܒܬ ܩܪܝܢܐ ܛܠܘܟܘܢ ܘܡܬܒܘ ܨܒܘܬܘܟ ܒܪܫܐ ܕܝܗ. ܒܓܕܕ. ܐܝܬܝܗܝ ܡܕܝܢܬܐ ܪܒܬܐ، ܘܐܝܬ ܒܗ ܫܘܩ̈ܐ ܣܓܝܐ̈ܐ. ܕܙܕܝܪܝܢ، phone، ܟܠܗܘܢ ܐܕܫ̈ܐ ܡܠܘܐ̈ܐ. ܐܝܬ ܬܡܢ ܫܘܩܐ ܕܒܙܙ̈ܐ، ܘܗ ܣܩܘܪ̈ܐ ܕܫܝܪܐ ܘܥܡܪܐ ܘܟܬܢܐ. ܕܙܗܝܢ ܒܓܘܢ̈ܐ ܕܣܘܡܩܐ ܘܚܘܪܐ ܘܝܪܘܩܐ ܘܫܥܘܬܐ. ܘܬܡܢ ܫܘܩܐ ܕܒܩܠ̈ܐ، ܘܐܝܬ ܒܗ ܟܠ ܐܕܫ̈ܐ ܦܪ̈ܕܐ، ܐܝܟ ܚܛ̈ܐ ܘܣܥܪ̈ܐ ܘܪܘܙܐ ܘܚܡܨ̈ܐ ܘܛܠܘܚ̈ܐ ܘܣܛܪ. ܘܬܡܢ ܬܘ ܫܘܩܐ ܕܝܪܩܘܢ̈ܐ، ܘܗ ܐܝܬ ܒܨܠ̈ܐ، ܦܓܠ̈ܐ ܘܚܣ̈ܐ ܘܣܠܩ̈ܐ ܘܝܘܪ̈ܘܟܐ ܘܘܢܬ ܓܢ̈ܐ ܘܩܘܦܛ̈ܐ ܘܣܛܪ. ܘܫܘܩܐ ܕܒܢ̈ܐ ܐܝܬ ܟܠ ܓܢܣ ܦܐܪ̈ܐ، ܐܝܟ ܥܢܒ̈ܐ، ܬܐܢ̈ܐ ܘܡܘܙ̈ܐ ܘܚܒܘܫ̈ܐ ܘܐܓܨ̈ܐ ܘܒܘܨܝܢ̈ܐ ܘܒܪܩܘܩܝ̈ܐ. ܡܛܠ ܕܚܝ̈ܐ ܕܘܢܝ ܡܕܝܢܬܐ ܥܠ ܬܓܪܘܬܐ ܩܝܡܝܢ. ܗܕܝܐ ܚܕܐ ܓܗܐ ܐܚܪܬܐ ܒܩܪܚ ܠܗ ܫܘܩܐ ܕܡܕܝܢܬܐ ܢܝܚܐ ܢܝܚܐ. ܫܘܩܐ ܕܡܕܝܢܬܐ. ܐܝܬܠܢܝ ܢܘܢ ܛܠܩܬܐ، ܫܘܩܐ ܕܡܕܝܢܬܐ، ܢܘܢ ܛܠܩܬܐ ܠܐ ܩܪܚ ܠܗ. ܐܡܪܢܝ ܐܝܡܢ ܕܚܙܚܢܝ ܓܘ ܟܬܝܒܚ ܠܗ ܛܠܝܟܘܢ ܩܡ ܕܝܫܝ، ܐܝܡܢ ܕܚܙܚ ܐܝܡܝ ܝܠܗ ܐܬܘܬܐ ܛܠܩܬܐ؟ ܕܡܕܝ. ܐܬܘܬܐ ܛܠܩܬܐ ܐܝܢܝ ܝܠܗ؟ ܕܡܕܝܢܬܐ. ܐܝܬܠܢܝ ܢܘܢ ܝܠܗ ܐܬܘܬܐ ܛܠܩܬܐ، ܐܡܝܪܚ ܟܠ ܥܕܢܐ ܒܟܬܒܚ ܠܗ، ܒܣ ܠܐ ܩܪܚ ܠܗ. ܒܓܕܕ ܐܝܬܝܗܝ، ܒܓܕܕ ܐܝܬܝܗܝ ܡܕܝܢܬܐ ܪܒܬܐ. ܐܝܬܠܢܝ ܢܘܢ ܛܠܩܬܐ ܓܘ ܡܕܝܢܬܐ ܪܒܬܐ، ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܘܐܝܬ ܒܗ، ܘܐܝܬ ܒܗ. ܐܝܬܠܢܝ ܗܙܘܪܐ ܝܬܘܢ ܬܐ ܗܕܟܐ، ܒܣ ܐܝܬܠܢܝ ܐܝܬܝܗܝ ܘܐܝܬ ܒܗ. ܐܝܬܠܢܝ ܚܕ ܛܦܐ ܒܪܫ ܗܐ، ܣܒܒ ܒܓܕܕ ܝܠܗ ܡܕܝܢܬܐ، ܝܥܢܝ ܝܠܗ ܢܩܒܬܢܝܬܐ، ܝܘܚ ܡܘܬܒܐ ܛܦܐ ܒܪܫ ܗܐ. ܝܘܚ ܡܘܬܒܐ ܛܦܐ ܒܪܫ ܗܐ، ܣܒܒ ܒܓܕܕ ܝܠܗ ܡܕܝܢܬܐ ܘܟܠ ܡܕܝܢܬ̈ܐ ܝܠܗܝ ܢܩܒܬܢܝ̈ܐ. ܘܐܝܬ ܒܗ، ܐܡܪܢܝ ܘܐܝܬ ܒܗ، ܩܠܐ ܕܐܠܦ ܕܐܣ ܛܐ ܘܘ ܒܬ ܐܡܪܚ ܘܐܝܬ ܒܗ، ܠܐ ܐܡܪܚ ܘܐܝܬ ܒܗ. ܫܘܩܐ ܣܓܝܐܐ، ܕܙܕܝܪܝܢ، ܦܘܢ، ܟܠܗܘܢ ܐܕܫ̈ܐ ܡܠܘܐܐ. ܐܝܬ ܬܡܢ ܫܘܩܐ ܕܒܙܙ̈ܐ. ܘܗ، ܘܗ، ܣܩܘܪ̈ܐ ܕܫܝܪܐ ܘܥܡܪܐ ܟܬܢܐ. ܕܙܗܝܢ ܓܘܢ̈ܐ ܕܣܘܡܩܐ ܘܚܘܪܐ ܘܝܪܘܩܐ ܘܫܥܘܬܐ. ܘܬܡܢ ܫܘܩܐ ܕܒܩܠ̈ܐ. ܘܐܝܬ، ܘܐܝܬ، ܐܡܪܢܝ ܘܐܝܬ ܒܗ، ܡܘܚܕܕܐ ܒܫܩܠܚ ܠܗ. ܘܐܝܬ ܒܗ ܟܠ ܐܕܫ̈ܐ ܦܪ̈ܕܐ، ܐܝܟ ܚܛ̈ܐ ܘܣܥܪ̈ܐ ܘܪܙܐ ܘܚܡܨܐ ܘܛܠܘܚܐ ܘܣܛܪ. ܐܝܐ ܦܐ ܚܕܟܡܐ ܟܐ ܩܪܝ ܠܗ ܛܠܘܚܐ، ܒܣ ܩܪܚ ܠܗ ܛܠܘܚܐ. ܘܬܡܢ، two، ܫܘܩܐ ܕܝܪܩܘܢ̈ܐ. ܘܗ، eight، ܒܨܠܐ، ܦܓܠܐ، ܚܣܐ، ܣܠܩܐ، ܝܘܪܘܚܐ، ܘܘܢܕܓܢܐ، ܩܘܦܛܐ. ܘܘܫܘܩܐ ܕܒܢ̈ܐ، ܕܒܢ̈ܐ، ܐܡܪܢܝ ܒܩܠܐ ܕܐܠܦ ܬܘ ܣܛܐ ܕܠܬ، ܐܝܬ ܟܠ ܓܢܣ ܦܐܪ̈ܐ، ܐܝܟ ܥܢܒ̈ܐ ܘܬܐܢ̈ܐ ܘܡܘܙ̈ܐ ܘܚܒܘܫ̈ܐ ܘܓܨ̈ܐ، ܒܘܨܝܢ̈ܐ ܘܒܪܩܘܩܝ̈ܐ. ܡܛܠ ܕܚܝ̈ܐ ܕܘܢܝ ܡܕܝܢܬܐ ܥܠ ܬܓܪܘܬܐ ܩܝܡܝܢ. ܫܘܩܐ ܕܡܕܝܢܬܐ، ܟܠ ܡܕܝܢܬܐ ܕܐܟܝ ܕܐܝܬܠܗ ܫܘܩܢ̈ܐ. ܡܐܟ ܕܐܟܐ ܐܝܬܠܢ ܫܘܩܢ̈ܐ، ܡܕܝܢܬܐ ܕܕܗܘܟ، ܟܐ ܨܠܝܬܘܢ ܡܢ ܕܝܡܬܝܟܘܢ، خاصة ܛܐ ܐܝ ܝܘܡܬ̈ܐ ܕܥܐܕܘ̈ܬܐ، ܕܝܙܒܢܐ ܠܘܟܘܢ ܠܒܘܫ̈ܐ، ܝܢ ܕܝܙܒܢܐ ܠܘܟܘܢ ܠܒܘܫ̈ܐ ܛܐ ܥܐܕܐ، ܝܢ ܐܝܡܢ ܕܟܐ ܦܬܚܝ مدرسة، ܕܝܙܒܢܐ ܠܘܟܘܢ ܣܦܪܘܢܐ، ܕܝܙܒܢܐ ܠܘܟܘܢ ܩܢܝܐ، ܬܐ ܕܐܙܠܝܬܘܢ ܠܡܕܪܫܬܐ، ܝܐܙܠܝܬܘܢ ܠܫܘܩܢ̈ܐ. ܗܕܝܐ ܗܘܚܢܝ ܡܨܘܘܬܐ ܒܣ ܫܘܩܐ ܕܒܓܕܕ، ܫܘܩܢ̈ܐ ܕܡܕܝܢܬܐ ܕܒܓܕܕ. ܫܘܩܢ̈ܐ ܕܡܕܝܢܬܐ ܡܓܘܒܐ ܠܢܝ ܒܓܕܕ. ܗܘܠܗ ܡܪܐ ܒܓܕܕ ܐܝܬ ܡܕܝܢܬܐ ܓܘܪܬܐ. ܒܓܕܕ ܕܐܟܝ ܝܠܗ؟ ܝܠܗ ܚܕܐ ܡܕܝܢܬܐ ܓܘܪܬܐ. ܐܝܢܝ ܝܠܗ ܒܓܕܕ؟ ܝܠܗ ܗܘܦܪܟܝܐ ܕܥܝܪܩ. ܟܠܢ ܝܕܥܚ ܠܗ. ܐܝܢܝ ܝܠܗ ܒܓܕܕ؟ ܝܠܗ ܗܘܦܪܟܝܐ ܕܥܝܪܩ. ܝܠܗ ܚܕܐ ܡܕܝܢܬܐ ܓܘܪܬܐ. ܐܝܬ ܒܗ ܫܘܩܐ ܣܓܝܐܐ. ܡܘ ܐܝܬ ܒܗ؟ ܐܝܬ ܒܗ ܫܘܩܢ̈ܐ ܪܒܐ. ܕܙܕܝܪܝܢ ܦܘܢ ܟܠܗܘܢ ܐܕܫܝ ܡܠܘܐܐ. ܝܠܗܝ ܡܘܪܝܙܐ ܓܘܝܗܝ ܟܠܝܗܝ أنواع ܕܡܢܕܝܢ̈ܐ. ܡܘ ܐܝܬ ܓܘ ܕܐܢܝ ܫܘܩܐ؟ ܐܝܬ ܝܢܐ ܒܬ ܐܙܠܬ ܝܢܐ ܓܘ ܫܘܩܐ ܕܠܒܘܫ̈ܐ، ܕܓܘܠ̈ܐ، ܗܘܠܗܝ ܟܠܝܗܝ ܓܘܠ̈ܐ ܡܘܪܝܙܐ ܒܚܕ ܫܟܠܐ ܪܒܐ ܫܛܪܢܐ. ܐܝܡܢ ܕܐܙܠܬ ܝܢܐ ܓܘ ܫܘܩܢ̈ܐ ܕܡܢܕܝ ܐܚܪܢܐ، ܟܠ ܡܢܕܝ ܐܝܬ ܠܗ ܫܘܩܢܐ ܕܓܢܗ ܕܝܗ، ܟܠ ܡܢܕܝ ܗܘܠܗ ܡܘܪܝܙܐ ܒܚܕ ܫܟܠܐ ܪܒܐ ܠܚܘܡܐ، ܗܘܠܗܝ ܡܘܪܝܙܐ ܓܘܝܗܝ. ܐܡܪܐ ܝܠܗ ܐܝܬ ܒܗ ܟܠܝܗܝ أنواع ܕܡܢܕܝܢ̈ܐ. ܐܝܬ ܬܡܢ ܫܘܩܐ ܕܒܙܙ̈ܐ، ܘܐܝܬ ܬܡܐ ܫܘܩܐ ܕܡܙܒܢܢ̈ܐ ܕܩܘܡܫ̈ܐ، ܕܡܙܒܢܢ̈ܐ ܕܩܘܡܫ̈ܐ، ܘܗ ܣܩܘܪ̈ܐ ܕܫܝܪܐ ܘܥܡܪܐ ܘܚܘܬܢܐ. ܐܡܪܐ ܝܠܗ ܡܘ ܐܝܬ ܓܘܗ؟ ܣܩܘܪ̈ܐ ܝܥܢܝ ܘܐܝܬ ܒܗ ܩܘܡܫ ܕܫܝܪܐ، ܐܚܬܘܢ ܠܐ ܝܕܥܝܬܘܢ ܠܗ، ܙܥܘܪ̈ܐ ܝܬܘܢ ܒܩܪܝܬܘܢ ܡܢ ܝܡܝܟܘܢ ܒܬ ܐܡܪܐ ܠܘܟܘܢ، ܐܝܬ ܩܘܡܫ ܕحرير ܘܩܘܡܫ ܕܥܡܪܐ، ܕصوف، ܐܢܐ ܕܥܡܪܐ ܕܝܠܒܫܚ ܠܗ ܒܣܬܘܐ. ܘܟܬܢܐ ܕܙܗܝܢ ܒܓܘܢ̈ܐ ܝܠܗ ܡܙܝܢܐ، ܕܙܗܝܢ ܝܠܗ ܡܙܝܢܐ بألوان ܕܣܡܘܩܐ ܘܚܘܪܐ، ܣܡܘܩܐ ܘܚܘܪܐ ܘܩܝܢܐ ܘܙܪܥܐ، ܝܠܗ ܡܙܝܢܐ ܒܣܡܘܩܐ ܘܚܘܪܐ ܘܩܝܢܐ ܘܙܪܥܐ. ܬܡܢ ܫܘܩܐ ܕܒܩܠ̈ܐ، ܘܐܝܬ ܬܡܐ ܐܦ ܫܘܩܐ ܕܒܩܠ̈ܐ. ܡܘ ܐܝܬ ܓܘ ܫܘܩܐ ܕܒܩܠ̈ܐ؟ ܐܝܬ ܒܗ ܟܠ ܐܕܫܝ ܦܐܪ̈ܐ، ܐܝܬ ܒܗ ܟܠ أنواع ܕܕܚܠܐ، ܕܟܬܬܐ، ܡܢܕܝ ܕܝܥܒܕܢ ܕܟܐ. ܐܝܟ ܡܘܕܝ؟ ܐܝܟ ܚܛ̈ܐ، ܣܥܪ̈ܐ ܘܪܙܐ ܘܚܡܨܐ، ܝܥܢܝ ܚܪܛܡܢ̈ܐ، ܪܒܐ ܝܥܓܒܝ ܠܘܟܘܢ ܠܐ؟ ܘܛܠܘܚܐ ܘܣܛܪ، ܘܛܠܘܚܐ ܘܗܠ ܚܪܬܐ. ܘܬܡܢ two ܫܘܩܐ ܕܝܪܩܘܢ̈ܐ. ܡܘ ܐܚܪܢܐ ܐܝܬ ܝܢܐ؟ ܐܝܬ ܫܘܩܐ ܕܩܝܢܘܬܐ. ܘܗ ܐܝܬ ܒܨܠܐ ܘܦܓܠܐ. ܡܘܕܝ ܐܝܬ ܓܘ ܫܘܩܐ ܕܩܝܢܘܬܐ؟ ܐܝܬ ܒܗ ܒܨܠܐ، ܦܓܠܐ ܝܥܢܝ ܦܓܠܐ، ܘܚܣܐ، ܘܣܠܩܐ، ܝܘܪܘܚܐ ܝܥܢܝ ܛܡܛܐ، ܘܘܢܕܓܢܐ ܝܥܢܝ ܒܢܓܢ ܟܘܡܐ، ܘܩܘܦܛܐ ܩܪܢܒܝܛܐ، ܘܗܠ ܚܪܬܐ. ܐܢܐ ܟܠܝܗܝ ܐܝܟܐ ܝܗܘܝ؟ ܝܗܘܝ ܓܘ ܫܘܩܐ ܕܝܪܩܘܢ̈ܐ، ܕܩܝܢܘܬܐ. ܘܫܘܩܐ ܕܕܒܢ̈ܐ ܘܫܘܩܐ ܕܦܐܪ̈ܐ ܐܝܬ ܒܗ ܟܠ ܓܢܣ ܦܐܪ̈ܐ. لازم ܓܪܓ ܐܟܠܝܬܘܢ ܐܢܐ ܡܢܕܝܢ̈ܐ، ܪܒܐ ܐܟܠܝܬܘܢ ܝܪܩܘܢ̈ܐ ܘܪܒܐ ܐܟܠܝܬܘܢ ܦܝܟܐ، ܣܒܒ ܐܢܐ ܝܠܗ ܪܒܐ ܟܐ ܡܘܬܪܝ ܠܓܘܫܡܝܟܘܢ، ܟܐ ܡܘܬܪܝ ܠجسم ܕܝܘܟܘܢ. ܐܡܪܐ ܝܠܗ ܚܙ ܚܙܚ ܡܘ ܐܝܬ ܓܘ ܫܘܩܐ ܕܦܐܪ̈ܐ، ܐܝܬ ܒܗ ܟܠ ܓܢܣ ܦܐܪ̈ܐ، أنواع وأشكال ܕܦܐܪ̈ܐ. ܐܝܟ ܡܘܕܝ؟ ܐܝܟ ܥܢܒ̈ܐ ܘܬܐܢ̈ܐ ܘܡܘܙ̈ܐ ܘܚܒܘܫ̈ܐ ܘܐܓܨ̈ܐ ܘܒܘܨܝܢ̈ܐ ܘܒܪܩܘܩܝ̈ܐ. ܐܢܐ ܝܠܗ ܓܘ ܫܘܩܐ ܕܩܝܢܘܬܐ، ܡܛܠ ܕܚܝ̈ܐ ܕܐܘܢܝ ܡܕܝܢܬܐ ܥܠ ܬܓܪܘܬܐ ܩܝܡܝ. ܚܙܐ ܠܢ ܐܢܐ ܟܠܝܗܝ ܫܘܩܢ̈ܐ ܡܢܕܝ ܡܘܪܝܙܐ ܝܠܗ ܓܘܝܗܝ. ܣܒܒ ܡܐ ܡܢܕܝ؟ ܐܢܫ̈ܐ ܕܡܕܝܢܬܐ ܕܒܓܕܕ ܚܝܝܗܝ ܪܫ ܡܘܕܝ ܝܠܗ؟ ܚܝܝܗܝ ܝܠܗ ܪܫ ܬܓܪܘܬܐ ܝܠܗ ܟܠܝܬܐ. ܚܝ̈ܐ ܕܐܢܫ̈ܐ ܕܡܕܝܢܬܐ ܝܠܗ ܪܫ ܬܓܪܘܬܐ ܟܠܝܬܐ. ܩܡ ܚܙܚ ܠܗ ܕܐܟܝ ܝܠܗ ܟܠ ܡܢܕܝ ܡܘܪܝܙܐ، ܐܡܪܢ ܓܪܓ ܪܒܐ ܐܟܠܚ ܩܝܢܘܬܐ ܘܦܝܟܐ، ܐܒܢ̈ܐ ܘܝܪܩܘܢ̈ܐ ܓܪܓ ܪܒܐ ܐܟܠܚ ܠܗ.